ລັງຫຼົ່ນປອກແປກປອກແປກເລີຍພີ່ນ້ອງເອີຍ ເຫັນບໍ່ນີ້? ເອົາຫຼັກບ້ານນອກເຮົາພີ່ນ້ອງເອີຍ. ໂລກມັນຊິເປັນຈັ່ງຊີ້ ເປັນໜາມໆເລີຍເດີ ລະວັງເດີ. ບັກເຂືອງາມໆ ພີ່ນ້ອງເອີຍ. ບັນຍາກາດໂດຍລວມກໍໄດ້ ຍາມມື້ເຊົ້າພີ່ນ້ອງເອີຍ. ກາບສະບາຍດີພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນ. ມື້ນີ້ເຂົ້າສວນນີ້ແຫຼະພີ່ນ້ອງເອີຍ. ບ່າວສຸບັນມາກາງທາງມາເຈີບັກກໍພີ່ນ້ອງ ເຫັນບໍ່? ບ່າວສຸບັນຊິພາໄປເກັບກ່ອນ. ກຳລັງຫຼົ່ນປອກແປກປອກແປກເລີຍພີ່ນ້ອງເອີຍ ເຫັນບໍ່ນີ້? ລັກສະນະມັນຊິເປັນຈັ່ງຊີ້ເນາະພີ່ນ້ອງ. ແຕ່ວ່າຂົ້ວນີ້ຖືວ່າມັນສຸດຍອດເລີຍນີ້. ເກົາຫຼັກບ້ານນອກເຮົາພີ່ນ້ອງເອີຍ. ໂລກມັນຊິເປັນຈັ່ງຊີ້ ເປັນໜາມໆເລີຍເດີ ລະວັງເດີ. ທີ່ຈິງມັນຕ້ອງເອົາມີດມາແຄະນີ້ ຕົວນີ້ ນີ້ເຫັນບໍ່? ຊິປະມານນີ້ເນາະພີ່ນ້ອງ. ນີ້ ບາງອັນມັນກໍແຕກລົງມາເລີຍ ບາງອັນນີ້ກໍໄດ້. ພຸ້ນລະ ບ່າວສຸບັນມາແຕ່ສວນ ພຸ້ນລະ ຂ້ອຍຊິມາແວ່ເກັບອີກເທື່ອໜຶ່ງ. ໂອ້ ແຕ່ວ່າມັນເປັນອັນພັນນ້ອຍເດີ ຕົວນີ້ເດີ ບໍ່ແມ່ນພັນໃຫຍ່. ເກັບໄປໃສ່ຫໍ່ເຂົ້າ ນ້ອງເອີຍ. ຂົ້ວກິນຊື່ໆກໍມັນຄັກຂະໜາດເລີຍນີ້. ນີ້ນະ ອາຫານບ້ານນອກບ້ານນາພີ່ນ້ອງເອີຍ. ໂອ້ຍ ບໍ່ໄດ້ເອົາໄມ້ກັນສັ່ນມາພີ່ນ້ອງເອີຍ ໄດ້ຈັບເອົາເດີ ມັນຢາກສັ່ນໆແດ່ຈັກໜ້ອຍ. ນີ້ເຫັນບໍ່? ໂອ້ ນີ້ອີກ ນີ້ ບາງອັນບ່າວສຸບັນກໍບໍ່ໄດ້ແຄະ ເພາະວ່າມັນເປັນໜາມ. ດຽວບ່າວສຸບັນຊິເຮັດໄມ້ມາຈິ້ມເອົາ. ໂອ້ ນີ້ພີ່ນ້ອງ ບ່າວສຸບັນເອົາບໍ່ໄດ້ ມັນອັນນັ້ນ ມັນເປັນໜາມ. ໃຫ້ມັນຖືກແດດໜ້ອຍໜຶ່ງ ແລ້ວມັນກໍແຕກຂຶ້ນພີ່ນ້ອງເອີຍ. ນີ້ເຫັນບໍ່? ນີ້ ນີ້ກໍຊິປະມານນີ້. ມາແຕ່ສວນແລ້ວ ບ່າວສຸບັນຊິມາແວ່ນເອົາໄມ້ມາຕີໆເອົາຈັກໜ້ອຍ. ດຽວບ່າວສຸບັນຊິໄປອັບເດດສວນໃຫ້ເບິ່ງອີກທີໜຶ່ງເດີພີ່ນ້ອງເດີ. ດຽວໄປຮອດສວນແລ້ວຄ່ອຍວ່າກັນ. ຕອນນີ້ກໍປະມານໝ່ອງຕີ 5 ໜ້ອຍໆ ບ້ານນອກເຮົາກໍແຈ້ງແລ້ວພີ່ນ້ອງເອີຍ. ໃສ່ກະຕ່າລົດເຕັມເລີຍ. ໄປສວນແລ້ວຄ່ອຍເຈີກັນເດີ. ນີ້ກໍມາຮອດສວນແລ້ວພີ່ນ້ອງເອີຍ. ມາຊົມບັນຍາກາດ ບັກເຂືອງາມໆ ພີ່ນ້ອງເອີຍ. ໂອ້ ພໍດີກິນເລີຍພີ່ນ້ອງ. ແນວນີ້ກໍໄດ້ ງາມໆເລີຍ. ເຫັນບໍ່? ບັກເຂືອຄືນນີ້ນີ້. ບັນຍາກາດໂດຍລວມກໍໄດ້ ຍາມມື້ເຊົ້າພີ່ນ້ອງເອີຍ. ສຽງນົກຮ້ອງແຊວຊະເລີຍ. ນີ້ກໍຕົ້ນກ້ຽວມັງກອນ ບ່າວສຸບັນປູກໄວ້. ໂອ້ ຂ່ານີ້ກໍງາມໝົດຕົວະນີ້. ຕົ້ນບັກສີດາ ຕົ້ນບັກມ່ວງ ຕົ້ນບັກນາວ ໃບຖິ້ມເບິດລະ ໃບຫຼົ່ນເບິດລະ. ແຕ່ລະພີ່ນ້ອງ ບ່າວສຸບັນເອົາບັນຍາກາດເລັກໆນ້ອຍໆມາໃຫ້ເບິ່ງ. ບ່າວສຸບັນຊິເອົາໜໍ່ໄມ້ແລ້ວກໍຊິເຂົ້າເມືອກ່ອນ. ເອົາ ແຄ່ນີ້ແຫຼະພີ່ນ້ອງ. ເອົາ ສະບາຍດີ ບາຍບາຍ.